ສະຖານະການຊາຍແດນໄທກຳປູເຈຍ ພີ່ນ້ອງ ຕິດຂະເໝນເຮົານີ້ລະ. ລ່າສຸດເມື່ອຄືນນີ້ ອຳເພີນ້ຳຍືນອົບພະຍົບອີກແລ້ວພີ່ນ້ອງ. ຫຼັງຈາກບໍ່ຟັງທາງການ ເຂົາວ່າຍັງໃຫ້ຢູ່ສູນອົບພະຍົບຕໍ່ໄປພີ່ນ້ອງ. ແຕ່ປະຊາຊົນເຮົາມັນບໍ່ໄຫວພີ່ນ້ອງ, ຄຶດຮອດບ້ານ ຄຶດຮອດເຮືອນ ຢາກມານອນເຮືອນເຈົ້າຂອງ. ເມື່ອຄືນໄດ້ອົບພະຍົບໄປອີກແລ້ວ ເນື່ອງຈາກມີສຽງປືນໃຫຍ່ເມື່ອຄືນນີ້ ແລະ ປືນນ້ອຍຫຼາຍຊຸດຂຶ້ນມາ ປະມານທຸ່ມ 2 ທຸ່ມນີ້ລະ. ຈັ່ງວ່າໄດ້ອົບພະຍົບກັນກາງຄືນເລີຍເມື່ອຄືນນີ້. ຜົມບໍ່ແນ່ໃຈວ່າຈະປະທະກັນໝ່ອງໃດ. ມັນໃກ້ນ້ຳຍືນນີ້ ມັນຊິມີທາງພຸ້ນ ທາງຂວານີ້ ມັນຊິເປັນພູບັກເຂືອ ຂຶ້ນອຳເພີກັນທະລັກ ຂຶ້ນໃກ້ໆອຳເພີນ້ຳຂຸ່ນ ໄປຫັ້ນມັນກໍຊ່ອງອັນມາ. ແຕ່ຊ່ອງບົກ ຜົມເຊັກແລ້ວ ບໍ່ມີການປະທະເມື່ອຄືນ. ລາຍງານທາງຊ່ອງອັນມາ ທາງພູບັກເຂືອ ຜົມຍັງບໍ່ໄດ້ຕິດຕໍ່ບໍ່ທັນໄດ້ ອາດຊິທ່ຽງໆ ຊິມີຂ່າວພີ່ນ້ອງ. ແຕ່ສຽງປືນດັງແນ່ນອນເມື່ອຄືນນີ້ ຫອບສາແລ່ນອີກຄືເກົ່າ. ຜົມແຈ້ງໄປແລ້ວວ່າຢ່າທັນເຂົ້າພື້ນທີ່ ຢ່າທັນເຂົ້າພື້ນທີ່ ມັນບໍ່ທັນຮຽບຮ້ອຍ ບໍ່ທັນສະຫງົບ. ເຮົາຕ້ອງຟັງທະຫານໄປກ່ອນຊ່ວງນີ້ ເພາະວ່າໝູ່ບ້ານເຮົານີ້ ພວກຜົມ ພວກ ຊລບ ໝູ່ບ້ານ ພວກຝ່າຍປົກຄອງ ເຮົາຕວດຕາເບິດຄືນພີ່ນ້ອງ. ເຂົ້າເວນເບິດຄືນ ຜົມກຳລັງອອກເວນມານີ້ ອອກເວນມາກະຊິມາກຣີດຢາງ ເພື່ອເປັນສະບຽງເນາະພີ່ນ້ອງເນາະ ກຣີດຢາງ. ມື້ນີ້ສາຍໆ ຕອນທ່ຽງອາດຊິຮູ້ວ່າຊິປະທະໝ່ອງໃດແດ່ມື້ຄືນນີ້ ແຕ່ຊ່ວງຫວ່າງຕີ 4 ຕີ 5 ນີ້ ດັງທັງພູບັກເຂືອພີ່ນ້ອງ ບໍ່ຮູ້ວ່າປະທະກັນທາງໃດ. ທີ່ແນ່ໆ ທີ່ຜົມໄດ້ຍິນນັ້ນ ຊື່ພູບັກເຂືອພີ່ນ້ອງ. ຊ່ອງອັນມາ ບໍ່ແນ່ໃຈພີ່ນ້ອງ ດຽວສາຍໆມາ ທະຫານອາດຊິລາຍງານມາ. ມັນຕິດຕໍ່ບໍ່ໄດ້ພີ່ນ້ອງ ຊ່ວງນີ້ໂທບໍ່ຕິດ ເຂົາອາດຊິປິດເຄື່ອງ ຫຼືຈັ່ງໃດກໍໄດ້ ນາຍບໍ່ໃຫ້ໂທຕິດຕໍ່ມາກໍໄດ້. ຖ້າຟັງຂ່າວໄປອີກຈັກໄລຍະໜຶ່ງພີ່ນ້ອງ ດຽວທາງການຊິແຈ້ງມາວ່າເຮົາອົບພະຍົບເຂົ້າໄດ້ມື້ໃດ ເຮົາຈັ່ງມາພີ່ນ້ອງ. ໃຈເຢັນໆກ່ອນ ໃຫ້ທະຫານເຂົາທຳງານກ່ອນ ບໍ່ດົນຈົບແທ້ ຊິໃຫ້ຮຸນເຊັນຍອມແພ້ ບໍ່ມີວັນພີ່ນ້ອງ.